ကျွန်မမြတ်မိစုလေးကိုကြည်စမ်းပါဦးဗျာသူ့အကေနဲ့သူ့အမေရဲ့မြေပုံငွေမှာငုံနေလိုက်တာအခုတတိတော်မပြန်သေးဘူးဗျာနေတော်မအတော်ဆောင်နေပြီသူ့ဖေရဲ့သူ့ရဲ့နေမောက်ပြီးရင်းနေပြီးပြီလားဗျာအခုမှအတူပါချပြီဗျာရှင်မရှိနေမရှိသူ့ဘယ်လိုပြန်မှလဲဗျာဒါဆိုရင်ဒီကလေးမလေးကဒီပညာကုန်းမှာပဲနေရတော့မှာလားဗျာသူ့ဟာတာကိုပြင်းဘူးအတူပါချပြီလားအေးမပြပါနဲ့ ဆောက်ကြည့်နေတာဗျာဒါဆိုရင်ဒီကလေးမလေးအတွက်တခုခုစီစဉ်မှဖြစ်တော့မယ်ဟုတ်ခင်ဗျာမွေးစားမလို့လားမွေးတော့မွေးစားချင်တော့ပါဗျာကျွန်တော်မှလည်းစားဖို့တောက်ဖို့တော့မအတိုင်းရုံးကန်နေရတယ်ဒါဆိုကျေးဇူးရွာလေးကြီးနဲ့တန်ပြီးကောင်းပါလေးရဲ့နောင်ရွေးအတွက်ကိုတခုခုစဉ်းစားပြီးမှဖြစ်တော့ဟာဒီကြောင့်အဲ့ဒီစီစဉ်အကောင်းဆုံးပဲ ဒီကလေးမလေးကိုကြည့်ရတာတော်တော်ကန်ဆိုးရှာတယ်သူ့မိဘနှစ်ပါးသလုံးကလည်းတစ်ချိန်ကြီးဆုံးသွားကြတယ်ဘာဖြစ်ကလေးဒီကမမွေးဒီကမကြီးနေလာတော့ဘာသာတယောက်နေနေရော ဘာလူကြီးတယောက်အနေနဲ့ရောဆောက်ဆောင်တာရှိတယ်ဗျာခက်တာကဒီကလေးဖြစ်နေပြန်တော့ရဟူးကျောင်းကဆရာတော်ကြီးပို့ပြန်တော့တယ်တန်ဃာတော်တွေကမတင်တော့ဘူးကြီးဗျာဘာလူကြီးကျုပ်ကဆောင်းရက်တစ်ချိန်အသိဉာဏ်လေးနေရမှာဒါလေးတယောက်ရှိတယ်ဗျာကြီးတော်ဒီလူလည်းမရအမင်းကလေးလူတင်မဟုတ်ကျွန်တော်ကြားနေ ဟုတ်ပါပြီဗျာကျွန်တော်မေးနေလိုက်တာဟုတ်ပါဘူးကိုသိမှုခေါ်ပြီးတော့ဒီမိန်းကလေးကိုဝေးစားမလားလို့ကျွန်တော်မေးမယ်ဗျာအသိဉာဏ်တစ်သေးတယောက်ကမိစုကိုဝေးစားမယ်ဆိုလို့ဘဝတသက်တာတိုင်းထက်လိုဝမ်းသာစရာပေါ့ဗျာဟုတ်ဒါပါဗျာကြားရတယ်ဗျာကျွန်တော်လူလွတ်ပြီးကိုသိမှုခေါ်ခိုင်းနေတယ်ကဲမိစုကံကြမ္မာတော့တမီးဘက်ကိုလှည့်လာ ตะมีบัวกั่นก้องบาสิกูรู้ๆสุดต้องมาเลยกัวตะ จ้าบ้านไม่ได้ละเลยมะม่าจ้าบ้านมันอยู่ด้วยเลยเดี๋ยวเจอกันบ้านมาเลยโดจีมองนี่ซี้กุ๊กไปมั้ยต้าอยู่กันน่ะซิยาลูจี้ตื้อยซื้อไล่มั้ยบะลูจี้เนี่ยกุ๊กไปอ่ะกุ๊กไปมาเลยโดจีมองนี่ซี้กุ๊กไปมั้ยต้าอยู่กันน่ะซิยาลูจี้ตื้อยซื้อไล่มั้ยบะลูจี้เนี่ยกุ๊กไปอ่ะกุ๊กไปมาเลย
ော့တော့ကျတော့假装不一样的就不一样的ကျေးကြိုက်တာမဟုတ်ဘူးမောင်လေးရဲ့တော့ကြာဟိုရွာလူချင်းနေလာလို့ရှိရင်လေမမတို့မောင်ကစုကန်ထိနေအောင်မဲတွားအောင်နော်ဟုတ်တယ်ဟုတ်တယ်မမတော့ကြမျိုးစိတ်ပဲကဘယ်လိုလုပ်လဲအဲ့ဆိုရင်ဒီနေ့ကလည်းခုဖိုးတာထမ်းတော့ချစ်တက်ဟာငါဖိုးတာထမ်းတော့မတော့ချင်ပါဘူးကွာဘာကြီးကတော့မတော့ချင်ဘူးအေးဘာဖြစ်လို့ဖိုးတာတတိမူးနေတာကွာဘာလို့တော့မူးလိုက်ပြေးဆိုးလဲဘာလဲပြက်ကတက်လိမ့်မယ်ဖေးရဖိုးတာအဲ့လိုမူးလေဟဲ့ဒီကငါတော့ကြိုက်လေပဲဘာဖြစ်လို့လဲကွာဟာဖိုးတာအဲ့လိုမူးနေရင်သူ့ဆိုင်ရာအမီးတွေဘယ်တော့စားစားတော့မသိတော့ထားရင်လည်းဘယ်နှလုံးတော့တော့ဒီကမသိတော့ဘူးဟာဒါဆိုမင်းဖိုးတာတိုင်မှာအဲ့လိုလိန်တော့နေကြာပြီပေါ့ကြာပြီကွာတော်တော်ကြာပြီဖိုးတာအဲ့လိုမူးလေဟာဒီငတော်ကြီးတို့ဘွင်တဲ့လေပဲဟာနောက်တစ်ခါဆိုဝါကြီးထိုင်းတယ်မှာမတောက်တော့ဘူးကွာဖိုးတာဆိုင်မှာပဲတောက်တော့မယ်ဝါကြီးထိုင်းမှာမတော်မှတောက်တော့ဘူးကွာတောက်တော့နေရတော့ပါကွာရှင်ဘာပြောတော့ချောက်ကြိုက်တာလေချောက်လေချောက်နေတော့မီးစုကရှင်နဲ့ကျုပ်တို့ငငယ်လေးကနေမွေးစားထားတဲ့ကျုပ်တို့သမီးလေဟုတ်တယ်မီးစုကမွေးစားသမီးလေသမီးရမှာမဟုတ်လားဟမ်ဟာဒီမှာကိုတိုင်နေရှင်ဒီပြင်းမိန်းမတယောက်ကိုနှာဘူးကြတယ်ကိုကျမခွန့်လွန်ခွန့်လွန်မီးစုကမကြံတော့မစီရမကြံစီပါနဲ့ရွာထဲမှာကျုပ်တို့အဆက်ကွဲကုန်မှာပေါ့တော့ရှက်ပြန်နေခဲ့ပါဟုတ်တော့
ชื่อพ่อเปลี่ยนเลยเอาตัวจะมาใส่แม่เนมนะยิมาเยดนะมิสุอะงาโลเยมิซาตะมิมวยซาตะมิสุรามวยนี่ซาโฮตเมียนๆๆแมทตอตอตนาอยู่เลยอย่างจ้ะเฮ้ยงาระมูบิรร้านมาเล่นนี่ล่ะท้องเสียงไม่ชิวอีกอ่ะนี่ภาษามาล่ะมาตัวงาเปียวนี่ล่ะเฮ้ยงาไม่เปียวอยู่กว่าอะคือแล้วส่วนพอดามูบิรงาจ้วนเลยล่ะพี่เฮ้ยพี่นี่ดิกูงาโดตอดละโอเลวงาอกโลชิมาบ่วูตอโนละไปชิมาจันเนโอเลวงาดิอซาผ่บไลมาเหยอฮะนี่ปยัตนาตัดนี่โอมเหนาะพี่อ่ะแม่อ่ะดิตลอดสกาเมียละกอตอดซาทีละตอดไม่นี่ท่านซื้อเลยเนาะนี่ตาไม่รู้เหมือนกันไม่รู้เลยตาเนี่ยมีสูงเนี่ยย้อนๆนอนๆแล้วพ้นได้ไม่เหลือมีไม่ใช่ป่าวอ๋อเนี่ยเลยตาเนี่ยมันมาสู้อ่ะมันมาเลยมันมาจริงๆเนี่ยบาผิดเลยตาเนี่ยมีสูงเนี่ยมันมาสู้เป็นเนี่ยมันมาอี้ไม่หอบกูดิมีสูงอเมรุอ่ะมวยซ่าท่าล่ะเนี่ยแหละมันมาซื้อเงินเลยอ่ะอเมรุก็มวยซ่าท่าอ่ะดิอ่ะตามาเว้ยบ่ต่อแซมมาตาเองအမေရှိမှအဲ့မိစုကိုအမအမနဲ့မခေါ်ကြမှာနဲ့ဘာဖြစ်လို့လဲအမေဘာဖြစ်ရမှာလဲတားနဲ့မိစုနဲ့ကမောင်နှမအရင်မဟုတ်ဘူးတော်တော်တားနဲ့မိစုနဲ့မိဆုံးသွားမှစိုးရင်တော့အမေကပြောနေတာတားရဲ့အမေကလည်းတားနဲ့မောင်နှမစုနဲ့ကဘာသိမှမရှိဘူးမောင်နှမစိတ်ပဲရှိရဖြည်းဖြည်းချင်းချင်းပဲအမေရဲ့တားအမေကိုအထုမတက်အမေပြောတဲ့စကားကိုနားထောင်တရားလည်းဗျာตาเนมิสุก็เลยตัดดูย้วยดูมาดอรุตูเรเนมิสุมาอะมะเลยกินจูมาผิดพูมิสุตะไดท้าโลมันผิดจ是因为接触心理吧接触心理是路线接没说高吗没说高高吗心理都会把我表达来我没说啊都会让你打住吧旁边阿妈留米留来都会
you are to run at the yin. You might not be here. She? Jamma, I'm a man. How do you? You are to run at the yin. You are to run at the yin. Tori, Miss Udon, women of our own. Miss Umwe left a little chill. Miss Wally. Tori, do you matter the lonely Jenna? นาเลยนิ้วง่ายมากกว่ามาท้าเจนน่ะอีมาบ่พี่โลมาท้าเจนน่ะเลยโตลี่มาไม่มาเชื่อปุ๊บปุ๊บเลยมาเจอมาเอาเจนน่ะง่าตาวนี้น่ะใส่ไม่ทันพะยาพะยาโตลี่มีสุอ่ะเลยอูลี่ป๋องกูอภิเอี้ยเตี่ยวโลตะโบท้าล่ะบ่าหมองลี่ป๋องเลยลี่กูเนี่ยหมองลี่อี้เตี่ยวโล ตะโบท่าราบาโตลี่เอ้สิทธิ์แท้มาเราลี่โอ้ไม่เป็นมาเป็นเนี่ยงั้นเราจ้ะเนี่ยงาตาเป็นมาเองนี่ช่องไหนโนล่ะกระสุเลยโตลี่เอ้อูลี่เนี่ยหมองลี่เปลี่ยนลาอูลี่มีสุซ่องไม่หาสิเนาะอูลี่โหกระโดดพี่รอ มองลิโอนอกซูอนีเนี่ยนึกเสร็จจริงโหลบ่านี่ตลอดโดนเว้ยบ่าล่ะง่าเอาจ้าเนี่ยงาตาไม่เสียเฉยมายวยพี่တော့นี่โตท้ายนี่ดาน่ะสุโดนี่มิซูอ่ะไอ้ม้อเนี่ยซินรู้จริงมิซูประมาณนี้อ่ะมะเลมิซูมาซินรู้ตาจริงเลยชื่อดาหมอบุโดเลยนี่โหงาเปล่าพี่พี่นี่บวชยัดดิบ่อะด้วย งาငွေအလုံးအလောက်ပေးလိုက်မယ်လို့ကြားပါတယ်အေးငါ့ကိုကြားနေငါသာပြန်လာတော့မယ်ညအဲ့မှာခဏဆောင်ငါငွေသွားယူလိုက်အောင်မယ်တော်လေးမေဝါရုံးနဲ့တော်လေးမိစုအတွက်ငွေမလိုပါတော်လေးအဲ့လောက်တောင်လေးအိမ်ကနေထွက်သွားစေချင်လို့ရှင့်မိစုထွက်သွားပါမယ်တော်လေးကိုလေမိစုနောက်ဆုံးနေလေကတော့ခဲ့ပြစေနော် ท่านนอนมาลาตอดแท้ที่ทมายอ่ะงัดฉันชื่อมาอ่อนลีตั้วนี่จ้าตลอดไม่ย้ายเนี่ยกองเลยเมย์อมาสุบาลุเนี่ยฉะไล่ตา ตาอมีมวยหลุดดีขึ้นมาแล้วอเมียตาหลุดไม่ย้ายดีจริงๆนี่มาเรียกสึกอเมียรู้ไม่มาชินเลยมาสุบาบาปิสิโลมองจ่าไล่ตาเลยตาเป็นน่ะตาโตนะใส่ไม่ฉะล่ะไม่ย้ายเลยล่ะมาตุ่นน่ะตาเนี่ยมองน่ะไม่ใส่เว้ยสิเลยหลุดเปล่าไปบาใส่น่ะไม่สิโลไม่เอาชิ้นแปะไว้เลยตาอเมียอะหลุดเลดาโนดะไม่เปล่าเนี่ยไม่งะย้ายจริงเลย งาตุบวะยัดดีบ่ด้วยงางวยอลงลောက်ทุบไปแล้วเมื่อสุดาวงางวยอยู่บ่ตั๋วล่ะงาบ่าตัดไหนมาแลอะสุแล้วนี่ล่ะอะกูมามาตุบ่ชะอะเตยเอ็งกูเป็ดขอลาแกเนี่ยเอ้มีมีสุบ่ขอลาแกเนี่ยมีมาดีเอ็งมามะเนียผิดตั๋วแมนี่มามีโหงานอกซ้องเปียวเนี่ยนอกๆมีสุเนี่ยปัดตะบิงาบ่มาลาไม่เปียวเนี่ยอะจ้าจิ
ကအိမ်လုပ်ပြီးအားလုံးလုပ်ပြီးပါပြီ ငါရမလို့ချင်ညီကဘလောက်လို့ချင်လို့ကျမလေးဘယ်လဲလျှော်ပေးပြီမိဖို့လဲတက်ပြီးအင်တန်ရှင်းလေအကုန်လုပ်ပေးပါပြီဟိုကျမအင်္ဂါတော့ဆေးရတာပါအမရေတနေ့ကိုတနေ့ကလောက်ထားတာပါကျမကလေထောက်ငါးလောက်တော့ပေးပါလားအမရေမပေးနိုင်ဘူးလေအဲ့ဆိုလည်းအမကိုတထောင်နဲ့ပေးပါနော်မပေးနိုင်ဘူးလေညီနောက်ဒါလောက်ရင်လုံးမလောက်ချင်နေညီအဲ့ငါရပါမရပဲနေသွားမယ်နော် ကြည့်ပါလားလာထိုင်ဟုတ်ပါချင်တော့မြင်ဆုံးပိတ်ပြီပါဘုဒ္ဓထိုင်ရောင်းကြပြီပဲဘာကိစ္စရှိလို့ပိတ်ခဲ့တာသိမခံနိုင်တော့ဘူးပါလေနေနဲ့ဖိုးတန်နဲ့ရံပြစ်လာလေရံပြစ်ကြတဲ့ဆိုးတဲ့ရွာလူကြီးရဲ့ဖိုးတော်ထန်းတော်မှာလာတော့တဲ့ထရေသမားတွေကလေဒီမှာချန်ရှိမှာ အမိုက်တွေပြစ်တယ်အလေးသွားတယ်အပေါသွားတယ်မစင်စွန့်နဲ့တစ်ခါတည်းရန်ဆိုရင်ဒီမှာချန်ရှိမှာဖေဖော်ကောင်းပေါ်နဲ့အိတ်နေကြသေးတယ်ဖိုးတာထိုင်းရင်ကျတော့ငါရွာသားတွေရောပျက်စီးကုန်တော့မှာပဲဟုတ်တယ်ရွာလူကြီးဒါကြောင့်ဖိုးတာထန်းတော်အမြန်ဆုံးပိတ်ပြီပါအဲ့ဒါသူစီပွားရေးလေငါကသွားပိတ်လို့ရှင်ထမင်းကသွားမှာပေါ့ဩ ရောလူကြီးရှင်မှာရှင်းပါမယ်သေးပေါ့မယ်အမိုက်ပြစ်မယ်ဖေဖော်ကောင်းကောင်းအိမ်မယ်ဆိုရောလူကြီးဘယ်လိုခံစားရမလဲအေးအဲ့ဒါလည်းဟုတ်တာပဲအဲ့ဒါလည်းဟုတ်တာပဲလုံနေနဲ့ဒီကိစ္စကိုကျွန်မအမြန်ဆုံးရှင်းပေးရှင်းပေးပါမယ်ဟာဟုတ်တာဟုတ်တာမင်းငါ့ကိုတော့ဒုက္ခပေးတယ်ကောင်ထိုင်းရင်ဆိုင်ရလေးတော်တော်ပြဿနာချရတယ်ထိုင်းရင်ဆိုင်ပဲကွာ သားမေကိုပြောလို့ရရင်ပြန်ခေါ်ကြည့်ပါသားမင်းရမမဆုကိုအိမ်ပြန်ခေါ်လာရင်ကျွန်တော်အိမ်ကမောင်းချမယ်မဆုနဲ့ပတ်သက်ပြီးဘာအတမ်းလည်းမကြားချင်ဘူးပဲသားမင်းမေကတော်တော်ဥတူတဲ့မိန်းမကွာ ဖေနဲ့တားရဲ့ခံစားချက်ကလည်းတော့ဝမ်းမကြည့်ဘူးသူလို့ရှင်တာရှောက်လို့တဲ့မင်းမဖေမဆုကိုအိမ်ပြန်ခေါ်လို့ရအောင်ဖေမေကိုပြောပေးပြမဆုကိုအိမ်ပြန်ခေါ်တဲ့ကိစ္စမင်းမေကိုဖေသွားမပြောချင်ဘူးတားရဲ့မေကိုဖေသွားပြောင်းဖေနဲ့မင်းမေနဲ့ပြန်တော့တက်လို့မသားရဲ့ ဖေနဲ့မေပြဿနာတိုင်လေကျွန်တော်ဖေဘက်ကရှိမယ်ငါသားပဲဆိုလို့ရတယ်
အကူရတာပဲဟမ်အော်တားဆောင်ရကွာတိုင်ပေါက်ညီနေကြတာကိုညီရမယ်မင်းရောလမ်းမှန်လို့ပြောသွားမှာဒီမဲ့ကိုတိုင်းမယ်စီရလေလက်ပူးလက်ကျမိတာတော့မုံနာဦးလောက်ချင်စမားလေအဲ့လိုဖောက်ပြန်တဲ့ယောက်ျားမျိုးဆိုအယမ်းယွန်တာမေမဆူအိမ်ပေါ်နေချရခဲ့ချတော့မေရမ်းမရဗျာတာခလေးရခလေးလို့နေမေဘာမှမသိမနဲ့ဝင်မပြောနဲ့တွားစမ်းစားထမ်းမှလောက်เสียချက်တော့တော့ဘာလဲကိုတိုင်းလေပါလေသားလေးရှင်မှာရှင်တိတ်ခါကြမှာဆိုလို့စစ်တနာယူတဲ့ကြောင်မပြောတာသိလားကဲတာကျောက်ချာမှာနှာခုနဲ့ခံလို့နှညိုပဲရှင်နင်းနားလေလားလူတွေကလည်းငောင့်နှိမ့်လိုက်တာလောကကြီးမှာထမင်းတလို့စားဘူးမလွယ်ပါလားငါဘဝဘလို့ရှစ်ဆက်ခီးဆက်ရတော့ဟဲ့ဒီမှာတရားလို့ဘာထိုင်လို့ဟမ်ဘယ်သူကျမဟိုတိတ်လွယ်မွေးစားသမီးပါသူတို့အရာနေချရလို့ကျမဘယ်သွားလို့ဘယ်လာမှမသိဘူးလေကျမထိုင်နေတာပါရှင်ဟိုအဲ့ဒါဆိုရင်ဟိုမာနဲ့လိုက်နေပါလားဟာနော်မာလိုက်နေတာဟိုအဲ့လိုပါကျမလည်းကိုကျမရှင်းနေလိုက်မနေနိုင်ပါဘူးဟာငါလည်းတယောက်သေးပါဟိုငါလည်းဖော်ရတာပေါ့ဟာမာလိုက်နေနော်လားမနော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 အော်လည်းမော်လည်းမော်။ညမပေါ့။ဟမ်?မပေါ့ရဲ့။ညမ我不能这么累，这么倒霉。
မသိတာအဲ့ဒီတပြန်တူရလုံးကိုပြတ်နေတာလေဗျာဒီဆော်လေဗျာယောက်ျားယူစရာရှာလို့ဒီထေရုံးနဲ့ဖုံးတော်ကိုသွားယူရတယ်ကြီးကွာမိစဘွားတော့တနာစရာပဲဒီဖိုးတာဆိုရက်ကောတွေးဆိုးတယ်ကွာဘာလို့တူရလုံးနဲ့ဘလူးနဲမှတဲ့တာမဟုတ်ဘူးရွာအပြိုတွေအိုးတွေတခုလက်တွေမဆိုးမလေဆိုရင်ဒီကောင်ငန်းကျော်ထလုံးတော့သူ့ဆိုဝိုးဝေးရရှောင်တာကွာမိစုနဲ့ဘလူးဖြစ်ပြီးများတောင်းချလည်းမသိပါဘူးကွာမိစုကလည်းလေတထေးဦးဥသိမ့်လေရသူ့ငယ်လေးတော့မွေးစားထားတဲ့ဥစ္စာကောင်းမှုလို့နေလို့ရရတာဘာလို့အိမ်မောဆင်းလာတာလဲသိမင်းကအဲ့လောက်ပဲသိတာဟိုကအဲ့ဥသိမ့်လေဆိုတာနှာဘူးကြီးကွာမိစုကိုမွေးပြီးစားမှာပြီးတော့တတိဥသိမ့်လေရဲ့သားနဲ့မိစုကတတုရွယ်လူဆိုတော့ဥသိမ့်လေရဲ့မိန်းမစိတ်မချဖြစ်ပြီးမိစုကိုအိမ်ပေါ်ကမောင်းချလိုက်တာပေါ့ကွာဟိုဒါကြောင့်စီရောနဲ့ဖိုးတော်တွေ့ပြီအခုရှာပြီးတူတူလိုက်တာလည်းတူတယ်အေးကွာမိစုကအပြိုဘွားနဲ့ကိုအင်ကခိုင်းတာလို့ဒီအင်ကခိုင်းတာလို့ပြဆိုင်အခုလိုယောက်ျားယူလိုက်တော့လေသူ့ဘွားအတွက်လုံခြုံသွားတာပေါ့ကွာခင်ဗျားကလုံခြုံပဲပြောနေတယ်ကျွန်တော်ထင်တော့လေဖိုးတော်ဆိုတဲ့ကောလည်းရားဝါးတယ်အဲ့ကောင်လေးဘွားကိုတော်ဆိုးအောင်မယ်ဘယ်လဲတွေးဘူးမြော်နဲ့ကွာတော်ဝါတို့ကန်ခုကွာလူဆိုတာသူ့ကန်နဲ့သူ့လားဟဲ့ဇာကောင်းရတယ်ကျွန်တော်ကျွန်းလို့ကိုနောက်ကြတော့ကျွန်းတော့လုံးလဲဟုတ်ဒီကိုလို့ကိုလို့တာကောင်းပကလေးလေးတော့တောက်လို့မရတော့ဘူး။ဟောပြလို့လေ။ဘုရားအခုမိစုနဲ့ညာနေ။ဟာ။ဘုရားမိစုကိုယူလိုက်ပြီလား။ဟုတ်တယ်။ဟာ။တော့ပါ යි ကွာငါခွင်တော့ပြတ်ပြီ။မိစုကလည်းကွာယူတရားရှာလို့။ဘုရားလည်းငမိုးမှာသွားယူတယ်။မထောင်းပါ။ဘုရားလည်းမင်းတို့ငါတို့တဲ့အများကြီးတာတယ်ကွာ။ဘုရားမှလည်းထန်းတော်လည်းပိုင်နေ၊ထိုင်းတိုင်းလည်းပိုင်နေ။မိစုဆိုလေနေစရာနေရာတော့မရှိဘူး။ဟေးရ။မိစုနေစရာမရှိတာငါတို့အလုပ်မဟုတ်ဘူး။ခုငါတို့တောက်စရာနေရာမရှိတော့ဘူးကွာ။အဲ့ဒါတို့တငယ်ရဲ့ဟာဝါကြီးကတော့တတော့ကြတာပေါ့ဟာမင်းရတယ်ကွာဝါကြီးကဘယ်နှခါအကျွေးရောင်းဘူးလို့လေဒီလူရတွေ့တဲ့ဝဲထဲဝဲတွေ့တာအဲ့ဒါတို့လည်းဘယ်မှာတတော့ကြမှာလဲပြောပတ်စံမှမရှိတာကွာတောက်လို့မှမရတော့တာပြန်လာပဲကောင်းလေရှင်နဲ့မိမငါကောက်ပြစ်လိုက်ရဲခလေးကိုအိမ်မှာချပြီးတော့လင်းသွားဖို့လို့မရဘူးလားဟမ်ဘုကောကကျွန်တော်တော့လိုက်ပါမယ်တမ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 
ကျားလာတယ်လေ။ဟာ။ဒီကကျားလာတာပေါ့။ကျုပ်ကလည်းနေနေ။စိုးစမ်းပါ။မင်းစုပြလား။နေတပတ်နဲ့။ထားတော်တွေမှာထည်သမားတို့ထည်ငဲ့ပေးရတာ။မိတို့ပေးရတာလေ။မင်းစုအဲ့လိုတွေလုပ်ရအောင်။သူ့ရောက်ကြဖို့တာဘဲသွားလို့။ရှိပါဗျာ။အဲ့ကောင်ထည်ရင်မူးပြီးတော့မိမောင်ကိုခိုင်းနေတဲ့ခိုင်နိုင်နေတဲ့နိုင်။ကျုပ်တော်မင်းစိတ်ထင်းတာ။မင်းစုကလည်း တော့စိုးပိတ်တည်တဲ့ကြောင့်ကြောက်ဘာဖြစ်လို့များတင်းနေကမပေါင်းလို့ရလဲမသိဘူးเนาะမိစုရတယ်ကွာတော့စိုးပိတ်တည်တဲ့ကြောင့်ကြောက်ဘာဖြစ်လို့များတင်းနေကမပေါင်းလို့ရလဲမသိဘူးเนาะမိစုရတယ်ကွာအဲ့ကောင်လည်းငါလိုရတာသူ့ဘဝမလုံရုံနဲ့ပြုံအောင်စိုးအောင်မယ်ဒီကွာဂျားတုံးကြီးမွေရအောင်တဲ့ ငါတို့ကမိစုကိုတနာပြီးတော့ကုညီပြိုင်နေတဲ့မိစုယောက်ျားငါတို့အမြင်နေဆောင်ပြီးပြဿနာရှာမှာကွာကျုပ်ရမိစုကိုထန်တော်လေးကိုသွားပြီးတော့ထဲကမူးအောင်တောက်ပြီးအဲ့ကောင်ကိုကြားမိုက်ချင်တယ်ခေရောရာဇဝင်အိုးတို့တော့မထိုးချင်စမ်းမှာနဲ့ကွာကိုထမင်းကိုစားပြီးတော့အေးစင်းနေစမ်းမှာမိစုအခုလိုဒုက္ခဒုက္ခတွေရောက်တယ်ဆိုတာအရင်ဘွားကကိုကြွေးပြီးပေးဆက်နေရတာနဲ့တူတယ်ကွာ ဖြစ်နေပြီလေမိမိအားဆိုတာကို့ပုံယောက်ျားဘယ်လောက်ပဲဆွဲဆွဲကိုယ်သိနေကြတယ်မဆုဖိုးတာမူးပြီးတော့လေမမဆုတက်တက်ဆက်လာတယ်ကျွန်တော်အဲ့ကောင်ကောင်းကောင်းဆုံးမှာဖြစ်နေအမလေးမလို့ပါနေမောင်လေးမောင်လေးကပညာတတ်တဲ့တစ်ထေးတာမမဆုယောက်ျားတကယ်မျိုးယူနေတာတို့ကြရာရွေးတို့နဲ့တို့တို့ဖြစ်နေပါမယ်မောင်လေး ဘာလဲ။ဘယ်အသားအနာမကန်ရင်ဆိုရင်မဆက်တော့ဖြစ်စီပြောတာ။ ကျွန်တော်တော့မှာလေရှင်
我这么晚干嘛还要找你吧？我这么晚要找郭大爷，我太要你。那你要找我母，谁母问他母？我谁问他？这么倒霉嘛的，这么没闹事吧你？我不倒霉的，倒霉的才你狗的。真是的。咋的呀？哈哈。我不打耶，现在老母里耶，我没办法了，到钱耶，我那怎么才到呢？你嘛做下去的没嘛，是吧？你那边嘛啦？阿拉一帮，阿拉一帮闹完了。这下是的妈妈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 妈不然，不然，差那么多，就
ိုင်ခွင့်တော့လေရှင်အိတ်ချင်လက်ခန်းနဲ့ဝင်အိတ်ဒီရှိမှာတော့အင်းကြီးချူကြီးနဲ့အိတ်နေတာလူမြင်လို့မကောင်းပါဘူးကိုဖိုးတာကိုဖိုးတာကိုဖိုးတာထားတော့လေတော့ကိုဖိုးတာลูกไม้จิจะหมดทางแล้วสงสารหนูยอสิเป็นแบบนี้มันจะแล้วใครมาล่ะดอกลูกไม้จิก็พอดีကျမတောင်းမှန်ပါတယ်မနီလာရဲ့
ဟိုအမရဲ့ခြံချင်းမှလေစွန့်ထားတဲ့အပေါ်လေးတွေကိုကျွန်မပြောင်းဆင်အောင်လာကြုံမိပါမယ်။ညစ်တောင်းမှလည်းမကျေနပ်နိုင်ဘူး။ညစ်ချင်တဲ့ငါချင်ကဲ့ရဲ့လေမူးသမားတွေကတိမခံနိုင်တော့ဘူး။မနေလာရဲ့။မနေလာလည်းတိတဲ့အတိုင်းပဲ။ကျွန်မရောက်ချာဆုံးသွားပြီဆိုတော့ကျွန်မတို့တာမီမှလေဒီထိုင်းဆိုင်လေးကိုပဲအားကိုးပြီးတော့ထမင်းစားနေရတာပါ။ထိုင်းဆိုင်ပြေးလိုက်လို့ရှင်ကျွန်မတို့တာမီဘာန
ုံးကမြေရောက်ကြငမူးမရိုင်းတော့ငါလောင်ပြောတာခုညီးဆိုင်ကိုပိတ်ရင်ပိတ်မပိတ်ရင်ငါမီးချိုးပြင်မှာနော်မိစုတယောက်ကတော့တော်တော်ကန်ဆိုးတာလေ။ကြောင်ကြားကလည်းပြေးပြန်ပြီ။ငယ်ငယ်ရွယ်ရွယ်နဲ့ခလေးတယောက်ကိုမုတ်ဆိုးမှဖြစ်ရပြန်ပြီဗျာ။ညီစုမရတဖာပါတဲ့။ဖိုးတာလည်းနေရောညာတော့တောက်နေမှာတော့ဘယ်လိုလုပ်ပြီးတက်ဆူးရှိပါ့မလဲဗျာ။ခလေးကလည်းအသက်ကငယ်ငယ်ရွယ်ရွယ်သူ့ဘဝ80ဘလို့ဖန်ပြီးမလဲမသိတော့ပါဘူးဗျာ။ချမ်းမြေကြီးရှိတာပဲဗျာ။ထိုင်ရောင်စားပြီးအတမိုးမကြောက်ပြီလေညတာမိစုကမုတ်ဆိုးမှဆိုပေမဲ့အရွယ်ကကောင်းတုံးစီသေးတာဗျာဘလို့လို့ထိုင်ရရောင်စားလို့တင့်တော်မှာလဲဗျာဟုတ်တာပါဗျာထိုင်ရရောင်စားတော့လေထိုင်ရလာတော့တဲ့တကောင်ကနဲ့ထက်ညားမှာကျင်းနေတယ်ဗျာသူလည်းအရွယ်ကရှိသေးတာပဲတပင်လဲတော့တပင်ထူမှာပေါ့ဟုတ်တာလူကြီးနည်းနဲ့ထက်မညားဘူးပဲရှိတော့ပြရမှာပေါ့ဗျာဒီကလေးမကပဲကန်ဆိုးတာပဲလားသူနဲ့တွေ့တဲ့လူတွေကပဲမကောင်းတာပဲလားဘလို့ပြောမှန်းတော့မသိတော့ဘူးဗျာဘူကြီးလေးဘူကြီးလေးလူသာဖြစ်ရတာတိရိစ္ဆာန်တွေလိုပဲရုန်းကန်နေရပါလား
coffee yang ni lu, new yang ni lu lu, apa lu aneh siapa? Clear, weh oh, mana la? Weh lo mana aneh siapa? Oh, oh, tapi weh tu apa sih ni? Weh yang ni lo, oh, mana yang ni? Tiada babi, dia ni mana clear? Tu lu tu gue pilih ni lah. Si? Tu lu tu gue pilih ni lah. โอเคเสียเอ้ออะไรสูจะมาทำไมเรียกเป็นลูกกูทำเลยเสียเอ้กูยังบ้าอยู่เนาะเชนี่ไม่ให้เราจัดตัวไปไม่ให้เราเดี๋ยวจะมาเอ็กซ์เลียตัวเราตัวกูพี่ดีส่งตัวไปเสียจะมาทำไม ตัวนั้นดูเว็บพี่ส่งมาไหมโอเคโอ้ทำไมเลยทำไมเลยโอ้เลยทำไมเลยพี่ส่งเลยนะทำไมเลยทำไมทำไมเลยทำไมเลย ไม่เอาจ้าเลยเอาไม่ทำเลยเราจะไม่ได้
ลูกจีนี่สู้ว่าเดี๋ยวจะได้อยู่อันนี้เปล่าชิ้นไม่เปล่าตัวพี่เปล่าลูกเหรอเปล่าไอ้ที่เช่าจะเล่นแชร์บ่โง่นะจุดดูแชร์อะไรเดี๋ยวเราหนั่นนี่เบม้ามาแชร์ลูกไม่ตุยที่เคลียร์มาเดี๋ยวชิ้นมุตาจะไม่สู้เลยเปล่าว่าทั่วตัวเลยสู้ว่าหรอเบม้าตัวนี่ไหมเจ้าเทียนอ่ะนี่สู้ชิ้นเดียวทั่วตัวพี่เทียนเนี่ยเปล่าที่เคลียร์มาเลยอ่ะหรอการสู้แชร์บ่เลย เงยเงยเงยเนี่ยตู้มีบ้านหน้าบ้านเลยลิ้มบ่มีส่งเนี่ยแต่ที่อุตินี่ชิมากองงงงงเนี่ยเปล่าเลยแต่ที่อุตินี่อ่ะสกัดเจนเลยเปล่าพ่ออายุเยอะแล้วเปล่าเนาะท่านยังทำอะไรอย่างนี้เงยเงยเนี่ยมันสู้มาผิดเปล่าโอ้ไม่จ้างเงินมาไปคลี่อ่ะส่งเลยเปล่าที่คลี่มาดีอึดขึ้นมาบ้าเราอึดขึ้นมั้งยูด้วยไหนเนี่ย ถ้าสูงจุดดูภาษาลูกอ่ะภาษาลูกอ่ะมันเสียช้ามาบ่เปล่าตัวเองเนาะจะน้องจะเอาเปล่าแต่มาประตูบ้านเล็กแค่ไหนไม่รู้สิเปล่าจะน้องกูเรียนเล็กแค่ไหนแต่ตาลูกจุ้ยวิ่งเศร้าเสียงตัวไม่เปล่าชาวลูกจีสิงจะกูเนาะจุดอ๋อวิ่งเศร้าตัวไม่เปล่า
往南边的呀，有啥怕要嘞？什么需要的？新机啊，里面那么高吗？新八边了？新八边啊？我这里嘛，走往里。我怕是老远去的。啊，那边，就你比较远的多了。哦。对呀，嘛，那路对哪边呢？对哪边呀？那是对呀，嘛，那对娘西哪边呢？娘过去的，那有哪方嘛？哦，对，你哪嘛哩？对娘没西的，有西来。那有这么多钱路货，对路西哩，男女没话来。啊，看咩啊那边？啊，包上路生意的嘛，什么白浪没的嘛？看咩对娘没西的，有西钱哩？对娘我嘛对哩嘞，没大哩了，多没几来着。Thank you.
Dia ya, ulin itu le. Dia awal le, thamen dah lihat le, masih ulah je. Ulin itu juga, ini ane, thamen dah lihat masih lawak. Kalau nak jual, kiri tu ane ni tu le. Ho bade itu le, bayi salu le, dia awal thamen dah lihat masih lawak, masih jual. Okay, thamen dah lihat thamen mah, kalau gua dah lihat. Ni bahasa Uli ye, Jesus cuma le. Anak saya belum bawa ukli mah ye, lama tak ada pun sama. Tapi dia nak apa mesti bawa ukui. Kau jual dah le, eh deh, kau aku ni biar mah boh. Nah, nah, nah. Nah, ukli mah lah. Okay, Uli. Jesus cuma le sih. Oh, tapi tapi mula apa sahaja mah no. Oh, ukli mah ye. Nah, tak ada lah, bukan tak. Tapi mula mesti bawa u, no. Nah, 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 nah. Okay. Nah, wah, kelima ye. Lah, hai. Hei, dia mau. Dia mau main. Yuk, nak ingin sih lah. Yuk, kelima ye. Sih, sih. Ayah payah sano. Mama anak dia melumuti lah. Sah, yuk. Sah, ayah payah rasa. Kok ilu tuh orang bisa? Tuh dia ni lelu, no? อืมอ๋อมาเลยอืมเฮ้ยฮะที่อาตาเนี่ยยาดาสิไหลล่ะดาบายเนี่ยอุลิตอแล้วถึงกุตัวเองเนี่ยยาดาเนี่ยตอกออกตัวมาคลีมาอุลิจมัตตะตะมาดิโลยาดาสิเดอาตาเนี่ยตะค้ามันไม่ทราบคลีมาเอ ดีโลยาดาสิเดอาตาเนี่ยอะไรดีเอามาไปยาดาถ้าสู้ซ้ำมันนั่นเลยโอ้ซ้ำมาเว้ยซ้ำว่าองซ้ำอะไรไปยาซ้ำเนาะมูรังโดโดจุนนี่คลิมาไปยาวตัวมึงเลยคลิมาดีโลเลยจะมาลูมาเตะได้เนี่ย เต็งยังไม่ใช่เดียวไรสานี่ล่ะเฮ้อะไรสุไรสามนี่ร้อนเนี่ยบ้านนี้ร้อนเหรอเลยโดนเรื่องอะไรโดนเรื่องอะไรเนี่ยไม่ใช่บูใช่ถ้าสุโดนเรื่องอะไรเนี่ยเต็งยังไม่ใช่เดียวจ้ะเต็งยังไม่ใช่เดียวจ้ะโอ้เด็กวันไหนถ้าอุลี่จะมาเลยเต็งยังไม่ใช่เดียวไรสานี่ล่ะเจ้ากาสุเนี่ย Kelima tu memang sah, bermacam dua jam tu. Kuriru na duduk di mana? Ada mana jaya kelima tu jual orang naun lagi jaga. Hari jama kelima tu ni yang umi sih ni ada. Okay okay, okay dolly. Sa sa sa. ไปไม่ทิ้งคงทิ้งไปว่าเช็ดตาเบี้ยมาไอ้กมารีตัวตุ้งหนาลูกมาตีได้ยัวตีงี้ไม่ใช่เดี๋ยวนี้ไรสานี่ได้ตัวโอ้โหโอ้โหเนี่ยโยนอะไรมาเนี่ยตัวตุ้งเนี่ยคลีมาเว้ยตัวยัวดูซีเวลาตัดปีเช็ดตาเอ้ยตัวยัวดูซีเวลาตัดปีเช็ดตา ดูโบ้เซนปองเซยูอาจจะเล่เบ้บ่เอ้ยพี่ก็มองงานรู้อยู่ว่าเป็นยังงงไม่ชิวเท่นี่นะโอ้ป้าโตโอ้ป้าโอ้ทำไมไม่รีตัวรีต้องนองเต็นเต็น
ผิวๆยีตอจุตุเลี่ยวแท้เนี่ยผิดป่ะมะล่ะเอ้อะน่ะเจ้ามึงง่ายัวซ้าดิตั๋วขอมรู้ห่าตั๋วนี่สู้ผิวพี่แล้วอีถุยนี่ล่ะเว้ยตั๋วเมียฉิบพี่แล้วล่ะซ้าเลยอ่ะนี่ปะลุ้มเมียอะยาตานี่ชื่อมันแล้วไม่ติงจุก็รู้เปียวยิ้มๆนี่ตีตรงจ่าลาวาพี่ตอเฮ้ยโอ้ชิชาพาดิตั๋วกูชิจ่ามึงเนี่ยมีนึกแต่งอ่ะเนาะเฮ้ยจ่าบ่าสิจ่าบ่างาเป็ดล่ะเนี่ยงาตั๋วมานูอะล่ะสู้ตั๋วตั๋ว ตัวก็มาตีได้หลุดไม่ใช่จ้ะหรอกตะยอมมาไม่ตีหูเฮ้อารมณ์ว่าจ้ําๆมามาอีเว้ยดูตามาซ่าล่ะจ้าบัวดูตาซ่าเจินไล่จ้ะอะไรไม่รู้เว้ยกูตากูก็คันเข้าไล่ฉันน่ะดาเนี่ยยัวตองแม่ไม่อยู่น้ําไม่จ้ําเพ่น่ะจ้าบัวไม่ตีได้หูล่ะไปตีเลยมั้ยเลย เสียสิไอ้อุโมเป็นบิกูไล่ตาอกูจ้างๆมามาเนี่ยตองๆมีลูกสิเสียเยลัวปาลูกกูไปไล่น่ะแล้วกูติบ่มาจุดาเปลัวรอกว่าทุกข์ล่ะกูสู้ๆเพียวๆวัวๆไผ่ไผ่ลูกซาไปเลยลูกอ่ะอสิตะมูเนี่ยบ่ต้องมีอะยาล่ะสิไล่อีตาเนี่ยงะทั่วตู้ยั่วลูกซิ้งไอ้เด็ดนี่ไปอลาจ้าတော့บ่าเบลาไม่เลยกว่าตู้ยั่วไอ้ตะเลียลูกซิ้งไล่อกงโลตัดซาล่ะลิ ไอ้ด่าตู้ยัวเว้นแล้วไม่ใช่ทนแล้วสู้แล้วไม่ใช่ไอ้ด่าจังมึงตู้ยัวเอาเป้นลูกซิ้งมามากัดเยจ้าเราโอ้งัวทั่วกูมาจิ๊ดเธอเนี่ยเปียวเดือดลูกเว้ยสู้ๆเพียวๆกูว่ากิกิจีกว่าเฮาเด้ไอ้ด่าลูกซิ้งไอ้ด่าลูกซิ้งเว้ยตะแม่ ตาธนะนี่ว่าก็รอนิพพานကိုမျက်မှောက်ပြုတ်နိုင်မှုအတွက်
เตียบ่าวน่ะอ้าทุ่มเลยจ้ะเตดระวาเยอะแต่กูมาไม่จับบ่าวไม่จับบ่าวคลีมาโหจี้อ่ะอตอกูจောက်ลั่นลาดิเลยบาผิดขึ้นเลยสู่ล่ะบ่าวเปียวซะมาจมเอาเลยหลุดท้อซาได้หลุดเหมียวไล่ปิดตะโลษิจมเลยตีดอเรมาตะญาโลเปียลวเนียล่ะจมเอาเกบ่าวษิ คลีมาจะยอกูยောက်ลาได้ดิเยตุชิจะมาจะยอกูยောက်ล่ะหรอဟုတ်တယ်จะဆိုတာဘာလဲဗျจะဆိုတာကနာနာဘာဝတမျိုးကိုသူတို့ကနေဆိုရင်အဲ့နေရာမှာဘာမှမရှိဘူးညာပဲရောက်ပြီဆိုတာနဲ့ယွာတယွာလူဖန်ဆင်းပြီးတော့ ရှင်ပါတင်းနိုင်မရှိတဲ့ရွာကိုလိုက်ရှာရင်အဲ့ဒီရွာကိုရောက်လာတာပါအင်းကလေးမရဲ့အဖြစ်ကဗုဒ္ဓဖျားရှင်လက်ထက်တော်ကကိတာဂေါရမီရဲ့အဖြစ်နဲ့တူနေပါလားရှင်ပါကျမရဲ့အဖြစ်ကကိတာဂေါရမီနဲ့တူနေတယ်ဟုတ်တယ်ကလေးမ ဖျားရှင်လက်ထက်တော်ကကိတာဂေါရမီဟာသူချစ်တဲ့ရင်သွေးငယ်လေးတည်ဆုံသွားတဲ့အတွက်ပတိဒေဝသောကမင်းကြီးတောက်လောင်ပြီးတော့အယူတပိုင်းလိုတာငယ်လေးရဲ့အလောင်းကိုပိုက်ပြီးတွေ့တဲ့လူတိုင်းကိုအသက်ရှင်အောင်ပြန်လုပ်ပေးဖို့တောင်းခံတယ်။အဲဒီအခါမှာတွေ့တဲ့လူတိုင်းကတည်တဲ့လူအသက်ရှင်အောင်ပြန်လုပ်မယ်လို့ ဖျားရှင်ရလာတယ်။အဲဒီခါမှာကိတာဂေါရမီဖျားရှင်သခင်သုံးနဲ့ဇေတဝင်ကျောင်းတော်ကိုပါနေပြီးအဲ့ပြန်ရှင်းအောင်လုပ်ပြီးဖျားရှင်ပြောတာ။ဖျားရှင်ဟာကိတာဂေါရမီတရားရစီဖို့အတွက်လူမသေးဘူးတဲ့အိမ်ခုနှစ်အိမ်ကမုံငင်းစီကိုရအောင်လုပ်လာခဲ့။ မုံကြီးစေရလို့ရှိရင်တင့်ရဲ့ကလေးကိုအသက်ရှင်အောင်ပြန်လုပ်ပေးမယ်လို့မိန့်တော်မှာလိုက်တယ်။အဲဒီခါမှာကိတာဂေါရမီဟာတဲ့အိမ်ဝင်တဲ့အိမ်အတွက်တဲ့အိမ်တဲ့အိမ်စင်းနဲ့လူမသေးဘူးတဲ့အိမ်လိုက်ရှာလိုက်တာတဲ့အိမ်မှမတွေ့ဘူး။မုံကြီးစေလည်းတစ်စီးမှမရဘူး။အဲဒီခါမှာသူ့ပိုက်ထားတဲ့သားလေးရဲ့အလောင်းဟာပုတ်ပွားပြိုးပြီးတော့နန်းဆိုပြီးတော့ကြာလာ အဲဒီခါမှာတင်းကျင်းကိုဆွန့်ပစ်ပြီးတော့ဖျားရှင်ထံပြန်ရောက်သွားတယ်။ဖျားရှင်ထံရောက်တော့လူမသေးဘူးတဲ့တဲ့အိမ်မှာမတွေ့ကြအောင်ရှောက်ထားတဲ့ခါမှာဖျားရှင်ကအနိစ္စဒုက္ခအနတ္တလက္ခဏာရေးသုံးပါးကိုတရားပြလိုက်တော့ကိတာဂေါရမီဟာတရားတန်ဝင်ကြရပြီးတော့သာသနာပေါင်ဝင်ပြီးတော့တရားဘာဝနာများ ပွားများအားထုတ်လိုက်တာရဟန္တာဖြစ်သွားတယ်။လောကမှာမတည်တဲ့လူမတည်တဲ့နေရာတည်ငြိမ်မရှိတဲ့ရွာရဲ့လို့မရှိဘူးကွ။ခန္ဓာရလာရင်အားလုံးကတည်ကြမှာပဲ။ကလေးမလည်းတည်ခြင်းတရားလွတ်မြောက်ဖို့အတွက်နိဗ္ဗာန်ကိုရည်မှန်းပြီးတော့ တရားဘာဝနာများကျင့်ကြံပွားများအားထုတ်ပါ။ကျမသဘောပေါက်ပါပြီအဖရဲ့။တန်တရားဝစင်းရလို့အောင်။သာသနာပေါင်းဝင်ပြီ။ကျမတရားအားထုတ်ပါတော့မယ်။
ตาดุตาดุตาดุ